ནིའུས་18 གཟིགས་མཁན་ཚང་མ་ལ་ཇུ་ལེ། ཏེ་ནེ་ང་ཏང་ལོག་ས་བའི་འདེམས་བསྐོ་མགྱོགས་པ་ལེབ་ཨིན་ཅིག་ཏང་ནོག། ཏེ་ནེ་ཚང་མི་མང་སེ་ན་ང་ཏང་ཨ་མ་ང་ཏང་ཀོང་རེས་སི་མེན་ཌེཊ་པོ་སུ་ཐོབ་ཨིན་ཏེ་ནེ་ཙོགས་ལ་རུ་ལིང་ངི་མེན་ཌེཊ་པོ་སུ་ཐོབ་ཨིན་ཟེར་ང་དྲི་བ་མང་པོ་ཡོད་ཀྱག། ཏེ་ནེ་ཏེ་ཨིན་ན་བར་པི་ན་ཏེ་ནེ་ང་ཏང་ཨམ་ཨད་མི་ད་ཡོང་ཅེས་ཅན་ནི་ལོག་ས་བའི་འདེམས་བསྐོའི་ནང་ག་ཟུག་རོལ་རིགས་སི་ཅན་ཏེ་ནེ་ཁོང་ང་དྲི་ཅེས་སི་སོན་རུ་ཅན་ཏེ་ནེ་ཁོང་སྐར་མ་ཏོག་ལྡན་ནན་ཏེ་ནེ་ཨམ་ཨད་མི་ཌིས་ཊྲིཀ་ཀོན་ཝེ་ནར་ཟུག་སོང་། སྐར་མ་ལེ་ཇུ་ལེ། ཡ་ཇུ་ལེ་ཀ་ལེ་ཇུ་ལེ། ཇུ་ལེ། ཇུ་ལེ། ད་ལོག་ས་བའི་འདེམས་བསྐོ་ལེབ་ཅེས་ཟེར་ནོག། ཏེ་ནེ་ང་ཏང་མི་མང་སེ་ན་ད་མེན་ཌེཊ་པོ་སུ་ཐོབ་ཨིན་ཐེ་ཚོམ་ཞིག་ད་ཉེ་ཞའི་ག་ཟུག་ཞིག་ག་རོལ་ཟེར་ཅན་ཨིན་ན། ཀ་ས་ལེ་ཚང་མ་ལ་ཇུ་ལེ། ཏེ་ནེ་ཨམ་ཨད་མི་པར་ཊི་ཏེ་ནེ་དག་ས་ཉེ་རང་ཞུ་ས་ལེ། ལ་དྭགས་ལ་ཞན་ད་2020འི་ནང་སོ་མིག་ཨིན་ནོག། ཏེ་ཞག་ང་ཏང་སྔན་མ་2020འི་ཏེ་ནེ་LAHDC ཨི་ལེག་ཤན་ནི་ནང་ང་ཞ་ཁག་ཐུས་པིན་ཡ་ལེ། སོང་པ་སང་ཏེ་སྟིང་ནེ་ང་ཞ་ཀུ་ལེ་ལ་ཞིག་ཅོན་ཡོང་སེ་ཨིན་ནོག། སོང་པ་སང་མེ་ཇོ་རི་ཊི་ནང་མེད་པ་ནོག་ཉེ་རང་མོལ་མོལ་ལ། མ་གར་དག་ས་ང་ཏང་ལོག་ས་བ་ལྟ་སེ་ཏེ་ནེ་ང་ཞ་སང་ཧའི་ཀ་མན་ལ་དྲིས་སེ། ཏེ་ནེ་དག་ས་བགྲོ་གླེང་ཆེན་ཡོད་ཀ་ས་ཇུ། ཀ་ས། ད་ལ་ང་ཏང་ཅི་ན་མ་ནེ་ཉེ་ཞའི་གཞུང་ད་ལྡི་ལི་ནང་ཏེ་པན་ཇབ་ཚང་མ་འགྲུལ་ཨིན་ཀྱག། ཨིན་ན་ཀྱང་ཏེ་ནེ་ལ་དྭགས་སི་ནང་ཏེ་ནེ་ཨམ་ཨད་མི་ཡ་ཏེ་ནེ་ཉེ་ཞ་ཁ་ཅིག་མེ་ནེ་བཞུགས་ས་མི་རུག། 2020 ནང་ཕར་ཉེ་རང་ཡོངས་པིན་མོལ། དག་ས་ཚུགས་པ་ཅང་ཏེ་ཙམ་ཞིག་གི་ཨ་པོ་ཟི་ཤན་ནི་ཚིར་ཁེ་ན་ཡོད་ཟེར་ཤ་ཞིག་མ་ནེ་པྲོ་མི་ནེནཊ་རོལ་ད་ཕྱིན་ཆད་ལ་ལ་དྭགས་སི་ནང་ཉེ་ཞའི་ཕིའུ་ཅར་ཞིག་མཐོང་འདུག་ཨམ་ཨད་མི། ཨམ་ཨད་མི་པར་ཊི་གོ་མ་བཙུགས་ཙ་ན་ང་རང་ང་ཏང་ལེ་ཡ་ལེ། གོ་མ་ད་ང་ཏང་2012 ཅིག་ནང་གོ་ང་ཏང་ཡོངས་སེ་ནོག། ཨམ་ཨད་མི་པར་ཊི་ནེ་ཤ་ནལ་ལེ་ཝེལ་ལི་ཀ་མ་སྤིཌ་ཨབ་ཡོད་དེ་ནོག་ཡ་ལེ། མ་ཤུགས་མཉམ་པོ་འགྲུལ་ལེ་ནོག། ང་ཏང་ཚང་མ་རྒྱུས་ཅིག་ནོག། ཏེ་ནེ་ཨི་ཙམ་ཤོརཊ་ཊའིམ་ཅིག་ནང་ཨམ་ཨད་མི་པར་ཊི་ནེ་ཤ་ནལ་པར་ཊི་གྱུར་རེ་ང་ཏང་དག་ས་རོལ་སེན་ཡོད་དེ་ནོག་ལེ། ད་ཉེ་རང་ལ་དྭགས་སི་ནང་དྲིས་ལ་དྭགས་སི་ནང་ཏེ་ནེ་2020ཞིག་ནེ་ཕར་ལ་ཤུ་རུ་ཅོས་སེ་དག་ས་ང་ཞའི་ཝར་ཀར་མ་མང་པོ་ཡོད་ཡ་ལེ། ཡོད་པ་རང་རང་ཁག་རྩེན་ཡོད། སོང་པ་སང་ཉེ་རང་གཟིགས་སེ་ནོག། ཏེ་ནེ་ཡུལ་ཡུལ་ལའང་ཊུར་མ་མང་པོ་བཏང་སྤིན། དོམ་མཁར་སྔུན་ལ་ཧ་ནུ་སྔུན་ལ་ག་རུང་ས་ཏེ་ནེ་ཨིན་ན་ང་ཏང་རྒན་འཁོར་ལ་ག་རུང་ས་ང་ཞ་ཅི་རིགས་ཨེ་ཛ་ཨེ་ཨོ་པོ་ཟི་ཤན་ང་ཞ་རོལ་ཞིག་རྩེ་དགོས་ཤན་ཡོད། ཨི་ཤུ་ཕིང་ཨིན་ཅིག་ང་ཏང་དག་ས་ཚག་པེག་ཅོན་ཡོངས་སྤིན་ཡ་ལེ། ད་ཞུ་ཉེ་རང་ཨིན་ནའང་མང་པེག་མི་ནུག་ཟེར་ཁན་པོ་ཏན་ཏན་ལ་སོ་མ་ཨིན་ནོག། ཨིན་ནའང་ལ་དྭགས་སི་ཚ་ན་ནང་ལ་དྭགས་སི་ཏུས་པོ་ཏེ་ནེ་ཨམ་ཨད་མི་པར་ཊི་ཡ་ཡོད་དེ་ཏེ་ནེ་ཚ་ན་ནང་མཉམ་པོ་ད་ང་ཏང་སིགས་ཤེ་ཌུལ་ངུན་ཨིན་ནོག། སིགས་ཤེ་ཌུལ་ལི་ཀ་གོ་མ་ན་ཕར་ལ་མ་ན་ང་ཞ་ཨམ་ཨད་མི་བཙུགས་ཙ་ན་ཨི་རུ་ཨི་ནོ་གུ་རེ་ཤན་ཅོ་ཙ་ན་ཏེ་ན་སིགས་ཤེ་ཌུལ་ལི་བེ་སིས་སི་ཀ་ང་ཞ་བཙུགས་སྤིན་ཡ་ལེ། སོང་པ་སང་སིགས་ཤེ་ཌུལ་པོ་ང་ཞའི་མ་ན་ར་དང་པོ་རང་ཨིན། ཏེ་ནེ་ཏེ་ན་ཧེ་ས་བི་ཀ་ཏེ་ནེ་ཨམ་ཨད་མི་པར་ཊི་ལེ་ཡ་ཧྲུལ་ཡོད་ཀ་ས། ཀ་ས། ཏེ་ནེ་ཉེ་ཐུབ་རང་ཏེ་ནེ་ང་ཏང་དག་ས་ང་ཏང་ཀ་སོ་ནོ་མང་ཆེ་ང་ཏང་ཨི་ཀ་ལའི་མེཊ་ཕ་སི་ཌུལ་ལི་ནུད་ཁན་བོ་ལ་ཏེ་ནེ་ཉེ་ཞའི་ནེ་ཤ་ནལ་ལི་ཀོན་ཝེ་ནར་ལྡི་ལི་CM ཨར་བིན་ཀེ་ཇི་རི་ཝལ་ལི་སང་ཏེ་ནེ་ཡུལ་ལ་ང་ཞའི་ཕྱོགས་ནང་ཆོས་སྐྱོར་ཨིན་ཟེར་ཁན་ནི་ང་ཏང་ཊུ་ཝིཊ་ཅིག་གཟིགས་ས་ལ། ཏེ་སང་ང་ལ་ཏེ་ནེ་ཁོང་ལ་དྭགས་སི་ཡང་དོན་ཚ་རེ་ཀ་མོལ་ལ་མང་སེ་མ་མཐོང་བ་གོ། དག་ས་ང་ཏང་སིགས་ཤེ་ཌུལ་ལི་ཀ་ཨར་བིན་ཀེ་ཇི་རི་ཝལ་ལི་དང་ཁར་ཆེན་ཛག་རང་ང་ཏང་ཊུ་ཝིཊ་མཛད་ས་ལེ། སོང་པ་སང་ཏེའོ་ཁེ་རེ་ནང་མ་ན་ང་ཏང་ཨར་བིན་ཀེ་ཇི་རི་ཝལ་སྐུ་མདུན་ཙམ་ཙིག་ཏེ་ནེ་ལ་དྭགས་སི་ཚ་ན་དུག། ཙམ་ཙིག་སིགས་ཤེ་ཌུལ་པོ་ལ་དྭགས་སི་ཕི་ཡ་ཁག་ཅན་ཨིན། ཏེ་ཚང་མ་ང་ཏང་ཧ་གོ་ཅ་ཞིག་ནོག། ཨིན་ནེ་ཀ་ན་ལེ་ཁོང་མ་ན་སོ་ནམ་དབང་ཕྱུག་སྐུ་མདུན་ནི་ཨི་མུ་མེནཊ་པོ་གྱེན་ལ་སོང་ཞིག་ཟེར་རེ་གསོལ་བ་སྨོན་ལམ་ནང་མཉམ་པོ་ད་ང་ཞའི་ཌེ་ལི་གེ་ཤན་ཅིག་ཏེ་ནེ་ང་ཞའི་སི་ཊེཊ་ཀོན་ཝེ་ནར་ཀ་ཚེ་རིང་ཕུན་ཚོགས་དབུ་བཞུགས་སི་ནང་ཏེ་ནེ་ཨར་བིན་ཀེ་ཇི་རི་ཝལ་སབ་ནང་ཐུག་སེ་ཌིས་ཀས་མ་10-15་མི་ནཊ་ཅིག་ང་ཞ་ཌིས་ཀས་ཅོས་པིན་ལེ། ཨིན་ན་ང་ཏང་སིགས་ཤེ་ཌུལ་ནང་ཏེ་ནེ་ཨེ་པེགས་བོ་ཌི་ཡ་སཔོར་ཊ་ཅོ་ཅེས་ནང་KDA ཡ་སཔོར་ཊ་ཅོ་ཅེས་ནང་ཏེ་ནེ་ཨི་ལ་དྭགས་སི་མུ་མེནཊ་ལ་དྭགས་གང་མའི་མུ་མེནཊ་པོ་སཔོར་ཊ་ཅོ་ཅེས་སི་ཕི་ཡ་ང་ཞའི་རེ་ལེ་ཝལ་ལི་ཀ་མ་ན་ང་ཞའི་CM སཱ་ཧེབ་ནང་ཐུག་སེ་ཏེ་ནེ་ཌིས་ཀས་ཧྲན་ཏེ་ཅོས་པིན་ཡ་ལེ། ཏེ་ནེ་ཁོང་ཨེ་ཤུ་རེནས་སས་མ་ན་ཏན་ཏན་ལ་ཏེ་ནེ་ཨི་མུ་མེནཊ་པོ་མ་ཁག་ཅན་རག་ཞུས་ཏེ་ཉེ་རང་གཟིགས་སེ་ནོག། ཁོང་ཊུ་ཝིཊ་མཛད་དེ་ནོག། ཏེ་མེན་པ་ང་ཏང་ལ་དྭགས་བུདྡྷ་བི་ཧར་རི་ཀ་རྫམ་བེག་གོ་ཤེས་མ་ཁག་ཅན་ཡོད་པིན་ཡ་ལེ། ན་ནིང་ན་ཕ་ལ་ང་ཞ་བརྩོན་འགྲུས་ཅོ་ཨིན་ཡོད། ད་མ་ན་དང་དེ་ཙམ་ཨེ་ཤུ་རེནས་སས་དེ་རིང་མ་ན་ཡོང་ཆ་ཡོད་པིན། ད་སེ་ཡད་ང་ཏང་ཨ་ཀ་གཟིགས་རྟོག་ཅོ་ཁན་ཁོང་ཀ་སལ་ཡོད་ཡ་ལེ། དེ་ཀ་ང་ཏང་སར་ཝེ་ཅོས་སེ་ཏེ་ནེ་དེ་ཀ་རྫམ་པ་ཏག་ཅེས་སི་ཏ་ཡ་རོད་ཀ་ས་ལེ། ཨ་ཆ་ཏེ་བོ་ང་ཏང་ཨམ་ཨད་མི་ཕྱོགས་ན་མགྱོགས་པ་རང་ཏག་ཅེས་ཟེར་ན་ཅི་ཟེར་ན་འོ་ཏེ་བོད་བི་ཧར་རི་དུན་ལ་ཡོད་ཁན་ནི་རྒྱ་ལམ་བི་ཀ་ཏེ་ནེ་ལགས་པ་མ་མོག་པ་སྐད་ངན་སོང་སྟེ་ཏེ་ནེ་མ་དཀའ་ལས་ཡོད་པིན། ཏེ་ནེ་ང་ཏང་ཞུ་བ་ཕུལ་ཁན་ནི་ང་ཏང་ཚོགས་པ་རེ་ཡང་འདུག་པིན། ཁ་སྐ་ལ་དྭགས་སི་ཆོས་ཚོགས་པ་འདུག། ཆོས་སྐུལ་ཚོགས་པ་ཀ་ས་ལེ། ཀ་ས། ཆོས་སྐུལ་ཚོགས་པ་དབུ་མཛད་ཚོགས་གོ་མ་ལེ། ཏེ་ནེ་དེ་སྟིང་ན་ཁོང་ང་ཞའི་ཀ་སྐྱོད་ཏེ་ནེ་ཡང་ང་ཏང་པོ་ལི་ཊི་ཀལ་པར་ཊི་གུན་ནི་ཀ་སྐྱོད་དེ་ཡོད་འགྲོ། སོང་པ་སང་ང་ཞའི་ཀ་རེ་བེག་ཅོས་སེ་ཁོང་ང་ཞའི་ཀ་སྐྱོད་ཡ་ལེ། ཏོ་ང་རང་རང་ན་ནིང་པར་སོ་ནལ་ཏེ་ནེ་མན་ཏི་རི་ཚང་མ་ན་ཐུག་པིན་ཡ་ལེ། སན་ཇེ་སིང་ཟེར་བ་ཙོགས་ཡ་ཏེ་ན་ཙོགས་ལ་CM ཟེར་བ་ཙོགས་ང་ཏང་ཚང་མ་ཐུག་པིན། ཏེའོ་ཁེ་རེ་ནེ་ན་ནིང་ མུ་ནི་སི་པལ་ང་ཞེ་ལ་ག་མེད་པིན་ལྡི་ལི་ཡ་ལེ། ད་ལོ་མུ་ནི་སི་པལ་ང་ཞེ་ལ་ག་ཡོད་པ་སང་ན་ཏེ་བོ་ལྷ་མོ་ཆ་ཅན་ཅན་ཏན་ཏན་ལ་མ་ན་འདི་ན་ཨི་ལེག་ཤན་ནི་སྟིང་ན་ངས་བསམ་ན་ང་ཞ་སང་ཟོར་བཏང་ཨིན་ཕོ་ལོ་ཨབ་ཧྲན་ཏེ་ཅོ་ཨིན་ཡ་ལེ། ཏེ་བོ་ཏན་ཏན་ལ་མ་ན་སྙིང་རུས་པའི་གཏིང་ན་ཏེ་ཀ་དགོས་དོམ་འདུག། མི་ཙམ་ཏེ་ཀ་ཤི་ཤད་མ་སོང་ང་དང་ཚང་མ་རྒྱུས་ཨིན་ནོག་ཡ་ལེ། ཏེ་ཕི་ཡ་ང་ཞ་དང་ཟོར་ཚེ་ང་ཞ་ཟེར་པིན་སི་ཨེམ་སཱ་ཧེབ་ཨི་ཀ་ཟམ་པེག་ཁག་དང་པོ་ད་ང་དང་སིགས་ཤེ་ཌུལ་པོ་མོ་མེན་མ་ཆེན་མོ་ནོག། ཏེ་བོ་ང་དང་ཨི་ཀ་དྲུལ་ཨིན་ནོག་པ་སང་ན་ཏེ་སྐོར་ལ་མ་ཧྲན་ཏེ་ཞུས་པིན། ཏེ་ནེ་གཉིས་པ་ཁེ་ནང་ཟམ་པ་ཞུས་པིན་ཡ་ལེ། སོང་པ་སང་ཏེ་བོ་ཏན་ཏན་ལ་ང་ཞ་རེ་བ་ཨིན་ཡུ་སྒྲུབ་ཅེས་སི་ཀ་ས་ལེ། ཀ་ས། ད་ང་དང་ཡུ་ཊི་ལ་དྭགས་ན་ཅིག་ན་ཉེ་ཞའི་བྷ་རན་ཆི་ན་ཟུག་ང་མཐོང་ཚད་ལ་མི་རེ་པ་གཉིས་པ་ཏེ་ནེ་ནུབ་ར་ཨིན་འགྲོ་ཟངས་དཀར་ལ་ཙུག་ཞིག་མ་ནེ་མི་རུག་པ། ཉེ་རང་མི་མང་ལ་ཞིབ་གསལ་མོལ་ལ་ཀ་རུ་ཀ་རུ་ཉེ་ཞའི་བྷ་རན་ཆི་ཡང་ཀ་ཙམ་ཀ་ཙམ་ཉེ་རང་ཝར་ཀར་པར་ཊི་ཝར་ཀར་ཡ་ཨེག་ཛི་ཀིའུ་ཊིབ་ཡོད་རུང་། ཏན་ཏན་ལ་མོ་གོ་མ་ད་ཨམ་ཨ་དམི་ཨིན་ཊྲོ་ཌག་ཤན་པོ་ཏན་ཏན་ལ་ཉེ་རང་ཁོ་དྲང་པོ་ཨིན་ནོག། ལ་དྭགས་ནང་མེད་ན་མ་ཁེས་པ་ནོག་ཡ་ལེ། ཨམ་ཨ་དམི་ཨའི་ཌི་ཡོ་ལོ་ཇི་ནང་ཨམ་ཨ་དམི་པར་ཊི་ཏེ་ནེ་ལྟ་བ་ནང་ཏེ་ཚང་མ་ལ་དྭགས་སི་ཀོ་ན་ཀོ་ན་དྲང་པོ་མ་སྤེ་སླེབ་མ་ཐུབ་པ་ཨིན་ནོག་ཡ་ལེ། སོང་པ་སང་གོ་མ་ད་ང་དེའོ་ཞུ་ཉེ་ཞའི་མ་དེམ་སེ་ལེ་ཀི་ཨམ་ཨ་དམི་པར་ཊི་ལྟ་བ་ཁོ་རང་ཨི་ཙམ་མ་ན་ལག་མོ་ནང་ཨི་ཙམ་ཏེ་ནེ་ཨམ་ཨ་དམི་ཡ་ཕན་ཆ་ས་ལ་ལེ། ཨམ་ཇན་ཏ་ཕན་ཆ་སི་ཏེ་ནེ་ཨི་ཨ་ཟུག་ཞིག་འདུག། ཁོང་ཡོན་ཏན་ནི་ཀ་མ་ཧྲན་ཏེ་ཁོང་བརྩོན་འགྲུས་ཅོ་རུག། ཏེ་ན་ཙོགས་ལ་བེ་སིག་ང་དང་ཨམ་ཨ་དམི་ཡ་ཅི་རིགས་དགོས་ཚད་ང་དང་མེ་ཌི་ཀལ་སར་ཝིས་ཨིན་འགྲོ་ཡ་ཏེ་ན་ཙོགས་ལ་ང་དང་ཡོན་ཏན་ནི་སར་ཝིས་ཨིན་འགྲོ་ཏེ་འོ་ནི་ཀ་མ་ཤུགས་ཆེན་ལ་ཅོ་རུག་ཧ་ལེ། སོང་པ་སང་ཏེ་ས་བི་ཀ་ངས་བསམ་མེད་ན་ཡང་པར་ཊི་བ་སང་ཨམ་ཨ་དམི་པར་ཊི་ཙ་པིག་སོ་སོ་ང་མཐོང་འདུག་ཡ་ལེ། ཅི་ཟེར་ན་ང་དང་རྒྱུས་ཨིན་ནོག། བི་ཇེ་པི་ནང་ཌེམོ་ཀྲེ་སི་ཏན་ཏན་ལ་མི་ནུག་ཡ་ལེ། ཅི་ཟེར་ན་ང་དོ་ཙོགས་ཤིག་མཐོང་འདུག་ཀི་བི་ཇེ་པི by the Modi, for the Modi, of the Modi ཟེར་ཁན་ཙོགས་ཤིག། མོ་དི་ཕི་ཡ་ཅོ་ཅས་ནང་མོ་དི་ཡ་མ་ན་ཅི་ཅོག་ཅོ་ཅས་ནང་ཏེ་ཚང་མའི་ཙོགས་ཤིག་མི་ནེ་ང་མཐོང་ང་མི་ནུག་ཡ་ལེ། ཏེ་ནེ་ཙོགས་ལ་ཀོང་རེས་ཨིན་ནོག། ཀོང་རེས by the parivar, for the parivar, of the parivar ཟེར་ཁན་ཙོགས་ཤིག་མཐོང་འདུག་ཡ་ལེ། ང་ཁོང་མ་ནེ་པ་རི་ཝར་པོ་མ་ན་ཕུད་ད་མི་ནུག་ཡ་ལེ། ཏེ་ནེ་ཨམ་ཨ་དམི་པར་ཊི་ཁེ་ནང་ by the aam aadmi, for the aam aadmi, of the aam aadmi. ཨམ་ཨ་དམི་ཕན་ཆ་ས་ལེ། ཨམ་ཨ་དམི་ཕི་ཡ། དོ་ཨིན་ནོག། ཌི་སེན་ཊྲ་ལའིཛ་ས་ལ་ལེ། པ་ཝར་པོ་ཙམ་ཙིག་ང་དང་ཡུལ་ལི་ལ་ནི་དཔོན་པོ་གི་ན་ཁོ་པ་ཝར་ཏང་ཅས། ཁོའི་ཀ་ན་འཆར་གཞི་གྱེན་ལ་ཆ་ཅས། ཡང་པར་ཊི་འུ་ནི་འཆར་གཞི་གྱེན་ན་ཐུ་ལ་ཡོང་སེན་ཆ་དུག་ག་ལེ། མི་འཕྲོད་ཅས་ནང་ཁམས་མེད་ཁན་ནང་ཨམ་ཨ་དམི་པར་ཊི་ཟུག་ལྟ་བའི་གི་ནོག་ལེ། ཡོག་ན་ང་དང་ཙམ་ཙིག་ང་དང་ག་རམ་ས་བ་ན་ཕ་ལ་ཏང་སྤ་གོ་བ་ན་ཕ་ལ་ཏེ་ནེ་པོ་ལི་སི་གྱེན་ལ་སོང་སེ་ཏེ་བ་ལག་ལེན་ཅོ་ཁན་ནི། ཏེ་ནེ་པར་ཊི་ཙོགས་ཤིག་མཐོང་བ་སང་ན་ཏེ་ནེ་ཨམ་ཨ་དམི་པར་ཊི་ལ་དྭགས་ལ་ད་མ་དགོས་དོམ་མ་ཧྲན་ཏེ་དུག་ཡ་ལེ། མ་དགོས་དོམ་ཧྲན་ཏེ་དུག། ཏེ་ཕི་ཡ་ཉེ་རང་མོལ་མ་ཝར་ཀར་མེད་འགྲོ་ཁང་མུ་པ་ཨིན་ནོག། ཙ་པིག་གོ་མིག་པི་ཀ་ཝར་ཀར་ཡོང་ང་མ་ནོག། མ་ང་རེ་བ་ཨིན། ལ་དྭགས་སི་གཞོན་ནུ་ལ་ཧ་གོ་སེ་ལ་དྭགས་སི་མ་ན་ཕྱི་ནང་མཐུན་འབྲེལ་ལ་ཧ་གོ་སེ་ཨམ་ཨ་དམི་པར་ཊི་མགྱོགས་པ་རང་ཏེ་ནེ་ཏན་ཏན་ལ་མ་ན་ལ་དྭགས་སི་ནང་མ་ཤུགས་ཆེན་འགྲུལ་ཅས་སི་ང་ཞ་རེ་བ་ཨིན་ཀ་ས་ལེ། ཀ་ས། ད་ཅིག་པ་དག་ས་ང་རང་ལ་ང་དང་པོ་ལི་ཊིག་སི་ནང་སྐྱོད་ན་ཏེ་ནེ་ང་དང་མི་ཡ་སོ་ཤལ་ཝརཀ་མཛད་ཅེས་ང་དང་མི་གུན་ལ་ཞབས་ཏོག་ཞུ་ཅེས་སི་འདོད་པ་ང་དང་པོ་ལི་ཊི་ཀལ་པར་ཊི་ཚང་མ་ཨིན་ནོག་ག་ལ། ཏེ་ཉེ་ཞའི་དག་ས་ཉེ་ཞ་མོལ་ཅིག་ཅིག་ད་ཉེ་ཞའི་ཟམ་པའི་ཕི་ཡ་ཉེ་ཞ་ཡ་ང་དང་བོད་པའི་རི་ཏེ་ནེ་མདུན་ལ་ཀ་ནེ་ཟམ་པ་ཡང་ཏེ་མེན་པ་ཏེ་ནེ་དག་ས་ཚུགས་པ་ཉེ་ཞ་རང་ཐོབ་ཀ་ལ་དྭགས་སི་མི་མང་ལ་ཅི་རོགས་རམ་རིག་ཞུ་ཨིན་ན་ཟུག་ཨེ་ཝེར་ནེས་མན་པ་ཡང་ཅི་རོགས། དག་ས་ལེ་དག་ས་ང་དང་གཟིགས་སེ་ནོག་ལེ། ལ་དྭགས་སི་6000་ཀ་རོར་ང་དང་བ་ཇེཊ་ཡོད་ཟེར་ནོག་ཧ་ལེ། ལ་དྭགས་སི་6000་ཀ་རོར་བ་ཇེཊ་པོ་གར་ཆེད་ང་མཐོང་བ་མི་ནུག་ཡ་ལེ། ཨམ་ཨ་དམི་ཡ་མཐོང་བ་མི་ནུག། ཨམ་ཇན་ཏ་མཐོང་བ་མི་ནུག། དག་ས་ཉེ་རང་གཟིགས་ལེ། ཨིན་ན་ང་དང་ལེ་གྲོགས་པོ་ནོག། ལོ་ཙམ་མ་སྐྱོད་ད་ལེ། ལེ་གྲོགས་པོ་ལོ་ཙམ་མ་སྐྱོད་གལ་ཏེ་7000་ཀ་རོར་སྐྱག་ཆ་ཞིག་ཨིན་མིན་ན་ལོ་འཁོར་རེ་7000་ཀ་རོར་ཡོད་མོལ་ལ་ནོག། ཏེ་བའི་འཆར་གཞི་ཏེ་ན་ང་དང་ཁོང་བཞུགས་སྟངས་ཅོ་ཆ་ཞིག་ཡང་ཕུད་ཆ་ཞིག་མེད་ནེ་ང་དང་ཐག་རིང་པོ་ལྟ་སེ་ང་དང་བ་ཇེཊ་ཅིག་ཅོ་ཁན་ཙོགས་ཤིག་ང་མཐོང་བ་མི་ནུག། ཇན་ཏ་ཧིལ་ཀའུན་སིལ་ལ་ང་དང་བ་ཇེཊ་ཅིག་པ་ཝར་པོ་མེད་ཀྱག། ཨིན་ནའང་ཨེལ་ཇི་བ་ང་ཏི་ནོག་པ། ང་ཏི་བ་ཇེཊ་ཨིན་ནོག་པ། སོང་པ་སང་ལེ་གྲོགས་པོ་ལ་གཟིགས། སྲིད་པའི་འཁོར་ལོ་གཟིགས། ཨ་ན་ལོ་ཙམ་ཕངས་སེ་ལེ་ཀ་རོར་ཙམ་མི་སྟིང་ན་ཡ་ལེ་ཏག་མ་ཅིག་གི་ང་དང་ཝན་ལ་ན་ཏག་མ་ཅིག་གི་ཡུར་བ་གཟིགས། འོ་ཙོགས་ལ་ཐག་རིང་པོའི་ཕི་ཡ་ཨམ་ཇན་ཏ་ཅང་མ་ལེབ་བ་དུག་གེ་ལེ། ཨིན་ན་ཇལ་ཇི་ཝན་འགྲུལ་ལ་མི་ནུག། ཉེ་རང་གཟིགས་སེ་ནོག། ཉེ་ཞའི་སྐྱོད་ཨེ་ཝེར་ནེས་ཨ་ལ་ཏེ་ང་དང་ག་ཟུག་ག་ཏེ་ནེ་ཤང་སྐུལ་ཆ་ནང་ཨི་ཚང་མ་མི་རུག་ཟེར་ཆ་ཉེ་ཞའི་སྐྱོན་བརྗོད་ཅོ་ཆ་ནང་ཏེ་ཚང་མ་ཟེར། ཏེ་ངས་ཞུས་པ་ཏེ་ནེ་ཨམ་ཨ་དམི་ཕྱོགས་ན་ལ་དྭགས་པ་མི་མང་ལ་དག་ས་ཚུགས་པ་ག་ཟུག་ཞབས་ཏོག་རེ་ཞུ་ཉན་ཏེ་ཞུས་སོང་། དག་ས་ང་ཞ་ཙམ་ཅིག་ང་དང་ཡུལ་ངུན་ཡང་ཅི་རིགས་འགྲུལ་ལ་མེད། ཏེ་འུན་ང་ཞ་མདུན་ལ་ཕིང་ཆ་ཟུག་བརྩོན་འགྲུས་མ་ཧྲན་ཏེ་ཅོས་པིན་ཡ་ལེ། ཏེ་ན་ང་དང་ཇལ་ཇི་ཝན་ཨིན་ནོག། ཇལ་ཇི་ཝན་འགྲུལ་ལ་མི་ནུག་ཟེར་ཁན་པོ་ཡུལ་མང་པོ་སོང་སེ་ང་ཞ་མདུན་ལ་ཕིངས་པིན། པབ་ལིག་ཌོ་མེན་ཡང་ཁྱོངས་པིན། ཏེ་ན་ཙོགས་ལ་རྒྱ་ལམ་མི་སྐལ་ལ་དུག་ལེ། ཏེ་ན་ཙོགས་ལ་ཊ་ཝར་རི་སྐལ་ལ་དུག། ཇ་ག་མང་པོ་ཊ་ཝར་རི་སྐལ་ལ་དུག། ཡར་རྒྱས་ཤིག་ཅོ་ཅོན་ཏེ་ཅིག་ཏེ་ནེ་དག་ས་ང་དང་གཟིགས་སེ་ནོག། སིགས་ཤེ་ཌུལ་ང་ཞ་གོ་མ་ན་ཕ་ལ་ང་ཞ་ཀེ་ལེན་ཌར་ཅིག་ང་ཞ་2020་ང་ཞ་ཀེ་ལེན་ཌར་ཅིག་ཅོས་པིན། ཀེ་ལེན་ཌར་རི་ཀ་ང་ཞ་བྲིས་སོ་ལེ། སིགས་ཤེ་ཌུལ་ཁེ་ན་ང་ཞ་དགོས་འདོམས་ཡོད་ཟེར་ཁན་པོ། ཏེ་ནེ་སོང་པ་སང་ང་ཞའི་ཕི་ཡ་སིགས་ཤེ་ཌུལ་པོ་ཨང་དང་པོའི་ཀ་ཨིན་ཡ་ལེ། ཉིན་ཏང་ས་མིཊ་འོ་ན་ཉིན་ཏང་ཟེར་རེ་གར་ལེབ་བེད། མ་གར་ང་ཞའང་ལགས་པ་ནོག་ལེ། ཨམ་ཨདམི་པར་ཊི་ཟ་རུ་རི་མི་ནག་པ་ལེ། དག་ས་ཅི་དགོས་འདོམས་ཟེར་ན་དག་ས་ང་ཏང་སྲུང་སྐྱོབ་དགོས་འདོམས་འདུག། སོང་པ་སང་སྲུང་སྐྱོབ་བི་ཕི་ཡ་ང་ཞ་ཨེ་པེགས་བོ་ཌི་ནང་ཀེ་ཌི་ནང་འགོ་ཟུག་ན་ཕ་ལ། འགོ་ཟུག་ན་ཕ་ལ་ཞག་ཅིག་ཅིག་ཆད་མ་བཅུག་པ་ང་ཞའི་རོགས་ཅོས་པིན། ཏེ་ནེ་ཀ་སོ་ནམ་ཝང་ཅུག་མུ་མེནཊ་པོ་ང་ཞ་གོ་མ་ན་ཕ་ལ་རོགས་ཅོས་པིན་ཡ་ལེ། ཀ་ས་ད་ཤ་ཡད་ང་མ་མཐོང་ཨན་འགྲོ། ཏེ་ནེ་ང་ཏང་ལ་དྭགས་སི་དོན་ཚན་ཉེ་ཞའང་ཨེམ་པི་མང་པོ་ཡོད་ཀྱག། ཏེ་ནེ་པར་ལི་མེནཊ་ནི་ནང་ཏེ་ནེ་ཨི་ཙོགས་སི་ཞལ་ཏ་དག་ས་ཉེ་རང་སྟ་མོལ་ལ་ནོག། པར་ལི་མེནཊ་ནི་ནང་ང་ཏང་ཨམ་ཨདམི་པར་ཊི་ཨེམ་པི་རིགས་མོལ་ལ་ཟ་སྐྱ་ཅེ་ཟེར་ན་དག་ས་ངེ་ཏུབ་རང་ངེ་ཅེ་མོལ་ས་ཅེ་ངེ་ཨམ་ཨདམི་ཀོན་ཝེ་ནར་ཚང་མ་རྒྱུས་ཡོད། ལ་དྭགས་སི་ལེ་བལ་ལི་ཀ་ང་ཞའི་ཀ་རུང་ས་ང་ཞའི་ཨང་དང་པོའི་ང་ཞ་སིགས་ཤེ་ཌུལ་ལ་སཔོརྚ་ཨིན་ནོག་ཡ་ལེ། ཏེ་ཡང་ཉེ་ནང་མོ་ནེ་ཤ་ནལ་ལི་ལེ་བལ་ལི་ཀ་ཨེམ་པི་མང་པོ་ཡོད་དེ་ནོག། སོང་པ་སང་ནེ་ཤ་ནལ་ལི་ལེ་བལ་ལི་ཀ་ང་ཞ་ན་ནིང་ཞུ་ཟེར་ཟུ་ཇར་སོན་ཌུ་ཆོས་མར་དག་ས་གཟིགས། ཨ་རི་བིན་ཀེ་ཇི་ཝལ་པོ་ཊོབ་པོ་ནོག་ལེ། ང་ཞའི་ཁ་ཏ་ལམ་སྟོན་ཏང་ཁན་པོ་ང་ཞའི་དབུ་ཁྲིད་ཁན་པོ་ཨ་རི་བིན་ཀེ་ཇི་ཝལ་ས་བི་ནོག། ཨ་རི་བིན་ཀེ་ཇི་ཝལ་ཁོ་རང་ཨིས་ཏེ་ནེ་གང་ཅུག་མ་ལབ་ཁོ་པ་སང་མཐོན་པོ་ཨིན་མོལ་དུག་ཧ་ལེ། ཏེ་བོ་ང་མ་སྤ་ལི་སྤེ་ར་སྐྱོད་དེ་ཧ་ལེ། ཏེ་མེ་ནེ་མོལ་ལ་མི་ནུག་པ། ཡང་ངུ་ནིས་ལེ། མ་ན་སིགས་ཤེ་ཌུལ་ལ་སྣང་ཏང་མི་ནུག་པ། འདི་ཀ་ལྟོགས་རི་ཡ་དུག་སེ་ཞག་མ་བདུན་བརྒྱད་སོང་ལེ། ཅིག་ཅིག་ཅིག་ཁ་ནེ་ཡོང་ས་ལེ། ཨིན་ནང་ང་ཞའི་སི་ཨེམ་ཨར་བིན་ཀེ་ཇི་ཝལ་ལི་ཏེ་ནེ་ཉེ་རང་མཐོང་སེ་ནོག། ཉེ་རང་གཟིགས་སེ་ནོག། ཨི་ཀ་ཙམ་ཞིག་སཔོརྚ་ཅོས། ད་ཐོ་རས་ང་ཏང་གོ་མེན་སོ་མ་འགྲུབ་པའི་འགྲོ་ཡ་ཅི་རིགས་འགྲུབ་མི་འགྲོ་འདི་ཀ་ནེ་དེ་ངོ་ལ་ཐག་བཅད་དེ་ཏེ་ནེ་ཁོང་ཨེམ་པི་ཡོད་འགྲོ་ཡ་ཨེམ་ཨེལ་ཨེ་ཡོད་འགྲོ་ང་ཞའི་ཕྱོགས་སྐྱོར་ལ་ཨམ་ཨདམི་པར་ཊི་ཧའི་ཀ་མཱནྜ་བིང་ཅན་ལེ། ཀ་ས། ཏེ་སྟིང་མཇུག་པོ་ཉེ་རང་ལ་དྭགས་སི་མི་མང་ལ་ཅི་མོལ་ནོག། ལ་དྭགས་སི་མི་མང་ལ་དེན་ན་ཞུ་ཨིན་ལེ། ཏེ་ནེ་ཨམ་ཨདམི་པར་ཊི་པར་ཊི་སོ་མ་ཞིག་པར་ཊི་གཙང་མ་ཞིག་པར་ཊི་མ་ཨོ་ནེསྚ་ཞིག་ང་ཞ་ས་མ་རག་ཡ་ལེ། སོང་པ་སང་ན་ཏེ་ནེ་ལ་དྭགས་སི་ཡུཐ་ཚང་མ་སྐྱོད་ད་མཛད། ཏེ་ནེ་ཨམ་ཨདམི་པར་ཊི་ཏེ་ནེ་རྒྱལ་སྒོ་ཕེ་སེ་ཡོད་དེ་ནོག་ཧ་ལེ། ཚང་མའི་ཕི་ཡ་སོང་པ་སང་ཡུཐ་གུན་ནི་ཕི་ཡ་མ་ཟ་རུར་དུག་ཡ་ལེ། ཡོན་ཏན་ནང་ཁམས་བདེ་ནང་ཏེ་ཚང་མ་ཏེ་ནེ་ཊོབ་པེ་རི་ཡོ་རི་ཊི་ཀ་ཨམ་ཨདམི་པར་ཊི་འཆར་གཞི་ཡོད་པ་སང་ན་ཉེ་ཞ་ཚང་མ་སྐྱོད་ད་མཛད། ལ་དྭགས་པོ་ལིཌ་ཅོ་མཛད། ལ་དྭགས་པོ་གཙང་མའི་ཚུལ་ལ་ལ་དྭགས་སི་ཨི་ས་ཆུ་མེ་རླུང་ཚང་མ་སྐྱོབ་ཅེས་སི་ཐོག་ག་ཏེ་ནེ་ཨམ་ཨདམི་པར་ཊི་ཕྱོགས་ལ་སྐྱོད་ད་མཛད་ཞུ་ས་ཞུ་བ་པོ་ཨིན། ཀ་ས། ཀ་ས། ཐུགས་རྗེ་ཆེ། ཀརྨ་རྟོགས་ལྡན་ལེ། ཉེ་རང་ཏེ་ནེ་ཌིས་ཊ੍రిག་གི་ཀོན་ཝེ་ནར་ཞིག་སོང་ནོག། ཨམ་ཨདམི་པར་ཊི་ཏེ་ནེ་ཉེ་རང་བསམ་འཆར་བ་མི་མང་སི་དུན་ལ་མོལ་མངོན་ཅོ་མཛད། ང་ནང་ངེ་ཁྲོ་པ་བསོད་ནམས་རིན་ཆེན་ནིའུ་ཛི་18་ནི་ཕི་ཡ།